ผมชื่อเบนซ์นะ ผมชื่อเบนซ์ เป็นคนไทย มาช่วยทุกคนนะ รับก่อนเลย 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 เดี๋ยวนี่รับก่อนเลย รับก่อน เลย ນັ້ນກໍຈະເປັນວິນາທີໃນການຊ່ວຍເຫຼືອຄົນແລກອອກມາຈາກຖ້ຳໄດ້ເນາະ. ຂໍຂອບໃຈໃນທີມງານອີ່ດີ ທີ່ວ່າລົ້ມລຸກຄຸກຄານພໍສົມຄວນໃນການເຂົ້າໄປຊ່ວຍເຫຼືອເຈັດຄົນ ແຕ່ພົບຫ້າຄົນແລ້ວອອກມາຄົນໜຶ່ງ ກໍຖືວ່າສຸດຍອດ ແລະ ເຈົ້າເປັນຮີໂຣໃນຫົວໃຈຂອງຂ້ອຍເລີຍທີ່ສາມາດຊ່ວຍມາໄດ້ເນາະ. ຈະເປັນຄົນໄທບໍ ຄົນລາວບໍ ທີ່ສະໜັບສະໜູນເກື້ອກູນກັນ ແລ້ວເອົາຄົນຢູ່ໃນຖ້ຳອອກມາຈົນໄດ້. ຂ້ອຍບໍ່ຄິດບໍ່ຝັນເລີຍວ່າ ຄົນຢູ່ໃນເຈັດຄົນຢູ່ນັ້ນຈະມີຊີວິດລອດເນາະ, ຜ່ານຜ່າອຸປະສັກມາຫຼາຍເຕີບເນາະ, ເຊັ່ນວ່າຈະຢູ່ຖ້ຳເນາະ ມັນມືດແລ້ວ ແລ້ວກໍຈະບໍ່ມີອາຫານການກິນ ແລ້ວກໍບໍ່ມີນ້ຳຫຍັງຕ່າງໆ, ນ້ຳກໍຈະເປັນນ້ຳບໍ່ສະອາດເນາະ, ແຕ່ເຂົາສາມາດເອົາຕົວລອດໄດ້. ເຊິ່ງນາຍມືດອອກມາແລ້ວ ລາວໃຫ້ຄາດການວ່າ ລາວກິນຈານຮອງທ້ອງທີ່ວ່າມັນເປັນອີ່ຫຍັງທຸກຄົນ ທີ່ມັນເປັນໄມ້ເນາະ ສາມາດກິນໄດ້ ແລ້ວກໍຮອງທ້ອງໄປເພື່ອເອົາຊີວິດລອດຢູ່ໃນຖ້ຳນັ້ນເອງ. ທຸກຄົນ ຖ້າເປັນທຸກຄົນຢູ່ໃນຖ້ຳ ທຸກຄົນຈະສາມາດກິນໄດ້ບໍ່? ຂ້ອຍຖາມແຕ່ສ່ຳນີ້ນະທຸກຄົນ, ມັນບໍ່ມີທາງເລືອກອີ່ຫຼີເນາະ, ບໍ່ມີໃຜທີ່ຈະຢາກກິນແບບນັ້ນຢູ່ແລ້ວ, ແຕ່ວ່າກິນເພື່ອປະຄັບປະຄອງຕົວເອງໃຫ້ຈົນລອດອອກມາໄດ້ນະ. ເຂົາອອກມາເຂົາຍັງເວົ້າອີກວ່າແຂງແຮງດີເນາະ, ກໍຖືວ່າມັນເກືອບ 10 ປາຍມື້ແລ້ວເນາະ ທີ່ທາງທີມງານເນາະ ທາງກູ້ໄພທີ່ເຂົ້າມາຊ່ວຍປະເທດລາວ ທີ່ມາສົມທົບກັບທີມງານລາວ ແລະ ເຂົ້າໄປຊ່ວຍເນາະ, ຈົນບາງຄົນນະເປັນລົມພ້ອມເລີຍເນາະ, ເພາະວ່າຖ້ຳມັນແຄບ ມັນແຄບ ແລ້ວກໍໄລຍະທາງມັນໄກອີກເນາະ ທີ່ຈະເຂົ້າໄປເຖິງ. ຖືວ່າຊົມເຊີຍໃນທີມກູ້ໄພຂອງຄົນໄທ ແລ້ວກໍຄົນລາວເນາະ ທີ່ສະຫຼະເວລາ. ຖ້າບໍ່ມີທີມງານ ແນ່ນອນວ່າທັງຫ້າຄົນອາດຈະບໍ່ມີສິດລອດກໍໄດ້ ທັງເຈັດຄົນ, ແຕ່ເຂົາພົບຫ້າຄົນແລ້ວ ຍັງສອງຄົນທີ່ຍັງບໍ່ໄດ້ພົບ, ກໍຖືວ່າຢາກໃຫ້ພົບໄວໆເນາະ, ຢາກໃຫ້ມາເຈີຄອບຄົວທີ່ອົບອຸ່ນ, ມາເຈີລູກເຈີເມຍ ເຈີພໍ່ເຈີແມ່ນັ້ນເອງເນາະ. ບໍ່ມີໃຜດອກທີ່ຢາກໃຫ້ມັນເກີດຂຶ້ນ, ເມື່ອມັນເກີດຂຶ້ນແລ້ວ ເຮົາຊ່ວຍເຫຼືອກັນເນາະ, ໃຫ້ກຳລັງໃຈກັນໃນການເອົາຄົນເຫຼົ່ານັ້ນອອກມາໃຫ້ໄດ້ເນາະ. ເຊິ່ງເຮົາເອງກໍພູມໃຈຫຼາຍທີ່ມີທັງທີມງານ ທັງກູ້ໄພທີ່ເຂົ້າມາຊ່ວຍເຫຼືອ ທີ່ມາເຮັດທຸກວິຖີທາງ ເອົາຊີວິດ ເອົາເວລາທີ່ມີຄຸນຄ່າຂອງເຂົາເຈົ້າເຂົ້າມາຊ່ວຍ ແລະ ມາສະໜັບສະໜູນ ເພື່ອໃຫ້ທັງຄົນທີ່ຢູ່ໃນຖ້ຳອອກມາໄດ້ ກໍຖືວ່າເປັນອີ່ຫຍັງທີ່ອັນປະເສີດ. ຄຳຂອບໃຈມັນຍັງບໍ່ພໍຊ້ຳ ຕາມຂ້ອຍຄິດເນາະ, ເຊິ່ງເຂົາກໍສາມາດເຮັດອອກມາໄດ້. ຖ້າບໍ່ມີທີມງານຂອງຄົນໄທເຫຼົ່ານັ້ນ ທ່ານຄິດເບິ່ງວ່າຈະເປັນຈັ່ງໃດ? ແລະ ຄົນຕ່າງປະເທດອີກເນາະ ທີ່ເຂົ້າມາຊ່ວຍ ຖືວ່າຊົມເຊີຍແຮງເນາະ. ຂ້ອຍປາບປຶ້ມໃຈທີ່ສຸດ ທີ່ບໍ່ມີອີ່ຫຍັງທີ່ຈະຂອບໃຈໄດ້ຂະໜາດນັ້ນເນາະ. ທຸກຄົນໄປເບິ່ງບາງຊ່ວງບາງຕອນໃນການຊ່ວຍເຫຼືອວ່າມັນພົບຄວາມຫຍຸ້ງຍາກສ່ຳໃດ. ผมชื่อเบนซ์นะ ผมชื่อเบนซ์ เป็นคนไทย มาช่วยทุกคนนะ เดี๋ยวเราจะหาวิธีช่วย ใจเย็นๆ โอเคไหม โอเค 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 คราวนี้ ชื่ออะไรครับ ชื่อมืด ชื่อมืดนะครับ ครับ อาการเป็นไงบ้างครับ อาการตอนนี้หิวข้าวมาก ไม่มีแรงเลย โอเค แล้วมีเจ็บป่วยอะไรไหม ไม่ ไม่ ไม่มีนะ โอเค คนต่อไปครับ ชื่ออะไรครับ ຊື່ເລນ ຊື່ເລນ ອາການເຈັບປ່ວຍອະໄລໄໝ? ບໍ່ມີອາການເຈັບປ່ວຍ ມີແຕ່ຫິວເຂົ້າສຸດໆເລີຍ ຫິວເຂົ້າສຸດ ໂອເຄ ດີໃຈຫຼາຍຄົນໄທມາ ໂອເຄ ຄົນຕໍ່ໄປຊື່ອະໄລຄັບ? ຊື່ອີຄັບ ຊື່ອີ ມີອາການເຈັບປ່ວຍອະໄລໄໝຄັບ? ໄມ່ມີຄັບ ມີແຕ່ຫິວເຂົ້າ ໂອເຄ ຄ່ອຍໆດື່ມ ຄ່ອຍໆດື່ມ ທີລະໜ້ອຍ ໂອເຄ ຄົນຕໍ່ໄປຊື່ອະໄລຄັບ? ຄຳຄັບ ຄຳຄັບ ມີອາການເຈັບປ່ວຍອະໄລໄໝຄັບ? ມີແຕ່ອ່ອນເພຍຄັບ ໂອເຄ ໂອເຄ ຊື່ອະໄລຄັບ? ສະຫວັດດີຄັບ ຜົມຊື່ຍິງຄັບ ຄັບ ມີອາການເຈັບປ່ວຍອະໄລໄໝຄັບ? ໄມ່ມີຄັບ ໂອເຄ ບາດເຈັບຄັບ ໂອເຄ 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 ຫິວເຂົ້າມາກເລີຍຄັບ ຄັບ ຄັບ ສີ່ຄົນນະຄັບ ໂອເຄ ຮັບກ່ອນເລີຍ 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 ນີ້ ຮັບກ່ອນເລີຍ ຮັບກ່ອນເລີຍ ໂອ້ ຍ່າງໄດ້ສະບາຍແລ້ວບໍ່ນີ້ ຢ່າກະຊາກ ຢ່າກະຊາກ ເບົາໆ. ນັ້ນກໍຈະເປັນການຊ່ວຍເຫຼືອເນາະ ທີ່ທຸກຄົນເຫັນມາ ເຫັນບໍ່ວ່າມັນມີຄວາມລຳບາກຍາກເຢັນສ່ຳໃດ. ຖ້າເຈົ້າບໍ່ແມ່ນມືອາຊີບ ເຈົ້າບໍ່ສາມາດເຂົ້າໄປຢູ່ໃນຖ້ຳໄດ້ແນ່ນອນ, ບໍ່ສາມາດເຂົ້າໄປຊ່ວຍເຫຼືອໄດ້ແນ່ນອນ. ເຮົາເປັນຄົນທຳມະດາ ລອງເຂົ້າໄປເບິ່ງເນາະ ອາດຈະມີຄວາມຮູ້ສຶກແນວໃດ, ຫາຍໃຈຟືດຫຍັງຕ່າງໆເນາະ, ມີຄວາມກົດດັນຫຼາຍຢ່າງ ທັງສະພາບຈິດໃຈ ທັງຮ່າງກາຍນະ. ໂຕນີ້ນະ ກໍຂໍເປັນກຳລັງໃຈໃຫ້ທັງທີມງານເນາະ ທີ່ສາມາດນຳຕົວຂອງຜູ້ປະສົບໄພ ຜູ້ຕິດຖ້ຳຫັ້ນແຫຼະ ອອກມາໃຫ້ໄດ້ໝົດທຸກຄົນ. ສາທຸ ໃຫ້ອອກມາໄດ້. ຄລິບນີ້ກໍຖືວ່າຈົບລົງພຽງແຕ່ສ່ຳນີ້ເນາະ. ທຸກຄົນກະລຸນາກົດຕິດຕາມໃຫ້ແດ່ເນາະ ເພື່ອເປັນກຳລັງໃຈ ເພື່ອເຮັດໃຫ້ຄລິບດີໆແບບນີ້ອອກມາໃຫ້ທຸກຄົນໄດ້ຮັບຊົມກັນ. ບາຍ.